ଦିଆକେ ଦିଆ, ଯାର ନି ଦିଆକେ ଟାଏଟ୍ ଦିଆ। ବାସ୍। ଯାର ଖାତାଙ୍ଗା, ତାର ଖାତାଙ୍ଗା। ଯାର ନାଇଁ ଖାତାଙ୍ଗା, ତାର ବାରଦ୍ୱାରେ ଝାଡ଼ା ବାସ୍ତାଙ୍ଗା। ଆରେ ଗୁଟେ ହାତେ ନାଇଁ ବାଜେ ତାଲି ରେ ସରଗ ମଲି, ତେତେଲ ପତ୍ରେ ହେସି କାଏଁ ଖଲି। ବାସ୍। ଲମଚହଟି ବେସାର ବାଟି, ଘଇତା ଦେଖଲେ କରସ କାଟି, ଝାର ବୁରୋ କି ପତରା ପିଟି। ଆମର ମୁରସୁନ ଏରିଆର ମଧୁଆ ମାନକର ମେହେଜି, ମନ୍ ନିକେ ସେ ବଫୁ କଟି ଲେଡ଼େଇ ଦେମି ଯେ ଲବଡ଼ ବାଗି ଲମି ଯିବ, ପେଁ ପେଁ କରବ, ନି ଜାନବା। ଆରେ ପାନି ଟଲମଲ ପୁନ୍ନି ପତର ରାଁସ ବନ୍ଦର କଇଁ, ତେତେଲ ଚୁହା ଚୁଇ ଦେମି ବନ୍ଦ ପଡ଼ାର ଷାଁଢ଼ ଘରର ପାଗଲିଆ ଷଣ୍ଢ ମୁଇଁ, ପାଗଲିଆ ଷଣ୍ଢ ମୁଇଁ। ପାଗଲିଆ ଷଣ୍ଢ। ଆଗୋ, ଏନ୍ତା ପାଗଲିଆ ଷଣ୍ଢ ମାନକେ ପାନେ ପାନେ ଉଷ ଦେସି ଜାନିଛ ତ? ପାଗଲ 2 ଦିନରୁ 3 ଦିନ ନି ଯାଏ। କାଲି ପାଗଲ ଛଡ଼େଇ କରି ଘରକେ ପଠଉଛେ ଦେଖ। କେଡ଼େ ମେଡୁଟା ବୋଲଛ କେଁ? ହଏ। ତମେ ମତେ ଭଲ କରି ନି ଚିହ୍ନବା। ତୁମ ବର୍ଗ। ଜିଭକେ ଲେହକେ ଦେବ, ଆଁଖକେ ପେରେ ଦେବ, ଆଁଖ ଆଡୁ ପାନି ନିଥରି ଯିବା, ଲାଷ୍ଟକେ ଲଡ଼ବ। କାଁ ବୋଲି? ଆଓ, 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 oh my God, oh my God, ଆ ବାବା, ବାବା, କା, କା ବୋଲ। ଏ, ଗୁଟଖାକେ ଲଗାମି ଜାନବ। ହେବା? ହଁ। ଆରେ ରାଧା କୃଷ୍ଣ ତ ସ୍ୱାମୀ ସ୍ତ୍ରୀ, ଆର୍ ଅଲଗା ପ୍ରଶ୍ନ ନି ପଚରେ। ରାଧା କୃଷ୍ଣ ତ ସ୍ୱାମୀ ସ୍ତ୍ରୀ ନାଇଁ ସେ। ରାଧା କୃଷ୍ଣ ମନ୍ଦିର କାଁ ହେଲା ଯେ ବନାଗଲା? ଆର୍ ଗୁଟେ କଥା ଅଛେ ବାବୁ। କୃଷ୍ଣଙ୍କର ନାଁ 100 ଥର ଧରଲା ପରେ ଯେତେ ମୁକ୍ତି, ହଁ। ରାଧାର ନାଁ ପରେ ଥରେ ଧରଲେ ହେତେ ମୁକ୍ତି। ହଁ। ରାଧା ପରେ ଜଗତ ଜନନୀ, ଜଗତର ମାତା ପରେ। ହଁ। ରାଧାର କଥାଟେ ପଚରେ ଦେଖମା। ବେଶ, ବେଶ। ହେବା? ହଁ। କାନର ବେଲ ମନକୁ ଟିକେ ଅଡ଼େଇଥ, ବନ୍ଦ ପଡ଼ିଆର କେନ୍ତା ପବନ ପିଟସି ଯେ ଶୁନବ। ଆହା, ପଚାରନ୍ତି ଧୀରେ ତୋର ପତିତା, ପଚାରନ୍ତି ଧୀରେ ତୋର ପତିତା, ଇ ରାଧା ଅଟନ୍ତି ସୁଜ୍ଞାନୀ ପଣ୍ଡିତା, ରାଧା ଅଟନ୍ତି ସୁଜ୍ଞାନୀ ପଣ୍ଡିତା, କିମ୍ପାଇଁ କରିଲ ଅନୀତି କର୍ମ? ଏ ମା, କାଁ ଅନୀତି କନି ଯେ? କାର ଚୁରାନୁ କି ହରାନୁ କି କାର ସାଙ୍ଗେ ଗାଲି ଝଗଡ଼ ଲାଗନୁ କେଁ? ଯ ତ ମୁରସୁଲ ଗାଁର ଲୋକେ ପଚାରି ଆସ। ତମେ ସିନା ଆଇଛ ଗୋ, ମୁଇଁ ତ 30 ବର୍ଷ ଆଗରୁ ଆଇଛେଁ। ଭଲ୍ ସମ୍ପର୍କ ଅଛେ, ଭଲ୍ ଆଜ୍ଞା ମାନଙ୍କର ସାଙ୍ଗେ ବ୍ୟବହାର ଆଚାର ଅଛେ। ତମକୁ ନି ଜାନବାର ବୋଲି ଆଜ୍ଞା ମାନେ ଡଣ୍ଡା ନାଚବାର ଲାଗି ଡାକୁଛନ୍। ଆଜି ଲଡ଼ି ଲଡ଼ି କିକେ କିକେ କହମି, କୁକୁର ଶୁଙ୍ଗେ ନି କି ମାତର ଡୁଙ୍ଗେ ନି। କାଁ ଅନୀତି କରିଥିଲେ ତ? କିଛି ନି କରି। କାଁ କରିଛେଁ? ତାହେଲେ ଶୁନ। ଆହା, କିମ୍ପାଇଁ କରିଲ ଅନୀତି କର୍ମ, ଦେହ ଗର୍ଭ ଭାଙ୍ଗି କଲ ମତି ଭ୍ରମ, ତେଣୁ ଲାଗିଲାଟି ପାପ। ବାସ୍, ବାସ୍। ଆରେ ବାଲ୍ୟ ହତ୍ୟା ଦୋଷ କଲ ନାରୀଶ, ଆରେ ପୁତ୍ର ହତ୍ୟା ଦୋଷ କଲ ନାରୀଶ, ସେ ସୁତର ନାମ କିସ ନାରୀଶ, ତୁମର ଅଙ୍ଗେ ଲାଗିଲାଟି ତ୍ରାସ। ଦିନେ ରାଧା ଘରେ କାଣା କରିଥିଲେ ବାବୁ? ପରର ଔରସରୁ ଗର୍ଭବାସ ହେଇଗଲେ। ଯମୁନା ନଦୀକେ ବରିଆ ଜୁରେ ଧରିକରି ପାଏନ୍ ଗଲା ବାଗିର ଗଲେ। ହଁ। ସେନେ ଛୁଆ ଗୁଟିକେ ପ୍ରସବ କରିଦେଲେ, ମାନେ ଜନ୍ମ କରିଦେଲେ। ଆଚ୍ଛା। ଛୁଆ ଟଟିକେ ଚିପି ଦେଲେ, ପାନି ଉହୁଲେଇ ଦେଲେ। ହଁ। ଆର୍ ମୁଇଁ ଗୁଟେ ସତୀ ମେହେଜି ବୋଲିକରି ଦେଖେଇଛନ୍। ମାୟାପର ଅସତୀ ଦୁଚାରୀ ଲମ୍ପଟି, ପିଲା ଖାଇ ଛୁଆ ମାରି ଟଟି ଚିପି। ଆରେ ଯେବେ ତୁ ରାଧିକା ଫିଟାଇ ଉତ୍ତର ନ କହି ପାରିଲେ ମଲୁ, ହଁ। ତୋର ଗର୍ଭୁ କେତେ ପୁତ୍ର ଜନ୍ମ ହେଲେ ନ କହି ପାରିଲେ ଗଲୁ। ଆଗ ଶୁନ, ମୁଇଁ କୌଣସି ପିଲା ଛୁଆ ଜନ୍ମ ନାଇଁ କରବାର୍, କିବା ଟଣ୍ଟି ଚିପିକରି ନେଇକରି ପାନି ବି ନାଇଁ ପକାବାର୍। ଆଉ ଅଯଥା ତମେ ମୋର୍ ସାଙ୍ଗେ ଡିସ୍କସ୍ ଏକା ନାଇଁ କର। ଡିସ୍କସ୍ ନାଇଁ କରବାର୍, ସତ୍ କଥା ହିଁ କହୁଛେ। ଆକ୍ଚୁଆଲି କେତେଟା ପିଲା ଛୁଆ ହେଇଥିଲା, ସତ୍ କଥା କହ। ସତ୍ କଥା କହୁଛେ, ମୁଇଁ ପିଲା ଛୁଆ ଜନ୍ମ ନାଇଁ କରବାର୍। ନାଇଁ କରବାର୍? ନାଇଁ କରବାର୍। ଆଜ୍ଞା ମାନେ ମା ବହେନ ଠାନୁ ସମସ୍ତେ ଶୁନୁଛନ୍, ଏଡ଼େ ବଡ଼ ସଭା ଜାଗାରେ ଅସତ୍ କଥା ନି କହ, କେତେଟା ହେଇଥିଲା ବୋଲଛେ ମୁଇଁ। କହେନି ପରେ ଜନ୍ମ ନାଇଁ କରବାର୍, କହେନି ପରେ। ଠିକ୍ ଅଛି, ନାଇଁ ଖିଯିବ। ହଁ। ଆହା, ଯଦି ପୁତ୍ର ଜନ୍ମ କରି ନାହୁଁ ରାଧା, ହେଲୁ ତୁଇ ପୁତ୍ର ଦ୍ରୋହୀ। ବୋଇଲେ? ତମେ ହଉଛ ଗୁଟେ ବାଞ୍ଝାନ ମାହି, ତମର ମୁହଁ ଦେଖିଲେ ଜୁଏନି ରଦି ସାବୁନ ପଟ ଖୋଲିଆ। ଫୁ, ଫୁ, ପଲାମା ଚାଲ। ଓ, ଯ ପଲ ଯ, ନିକଲ ଭାଗ ଯ। ଯ ଭାଗ ଯ। ଯ ପଲ ଯ, ନିକଲ ଯ, ବୋଲଛନ୍, ହେନ୍ତା ପଲେଇ ଯିମା। ଆରେ ବେଗ୍ ଜୋର ମାର। ବେଗ୍ ଜୋର କର୍ମା। ମୁହଁ ନି ଦେଖ। ଆରେ ଚିରି କରି ଫାରି ଦେମି, ନୁନ୍ ମିର୍ଚା ଘୁରେ ଦେମି, ଖରାଦି ବାବେ ଶୁକେଇ ଦେମି, ତେତେଲ ଆମୁଲ ଚାଟଲା ବାଗିର ଚର୍ ଚର୍ ଚାଟମି ଆର୍ ଯିମି। ମେହେଜିକେ ବନେଇ କରି ଲେଡ଼ାମି ତାଲ ଆର୍ ଯିମି। ହଁ। ଦେଖୁନ୍ ଆଜ୍ଞା ମାନେ, ମୁଇଁ ଜୁହାର କରୁଛେଁ, ଆଜ୍ଞା ମାନଙ୍କୁ, ମା ବହିନକେ ସମସ୍ତଙ୍କୁ ବି ଜୁହାର କରୁଛେଁ। ଇ କଥାକେ କାର ଦେହ ଭିତରକେ ନାଇଁ ନେବେ, ଇଟା ଡଣର କଥା, ପୁରାଣର କଥା ଏ। ଇ ରାଧା ବାଞ୍ଝେନର କଥା ଦୁଇ ପଦ କହମି ଆର୍ ମୁଇଁ ପଲାମି। ଇ ରାଧା ବାଞ୍ଝେନ ଯେନ୍ ଗଛ ତଲେ ଯଦି ବି ବସବେ, ସେ ଗଛ ଉପରେ 12 ବରଷ ତକ୍ ପକ୍ଷୀ ନି ବସନ୍, ଚେରେ ଚିରଗୁନ୍ ନାଇଁ ବସନ୍, ଚଟିଆ ବି ନାଇଁ ବସେ। ସେନର 12 ଆଙ୍ଗୁଲ ମାଏଟ୍ ବି ଅଶୁଦ୍ଧ। ଆର୍ ଗୁଟେ କଥା ବାବୁ। ହଁ। ଆର୍ ଗୁଟେ କଥା, ଇ ରାଧା ବାଞ୍ଝେନ ଯେନ୍ ବନ୍ଧେ ଯଦି ବି ଗାଧବେ, ହଁ। ସେନର ପାଏନ୍ ଠାନୁ ଅଶୁଦ୍ଧ ହେଇକରି, ହଁ। 12 ଆଙ୍ଗୁଲ କାଦୋ ବି ଅଶୁଦ୍ଧ, 12 ମିନିଟ ତକ୍ ଗାଧବାରଟା ବି ମନା ଏ। ଏ ବାପ। ଆର୍ ଗୁଟେ ମୁଖ୍ୟ କାରଣ ଅଛେ। କା କାରଣ? ତମର ପିଲା ବିହା କରବାର ଅଛେ, ହଁ। ଆର୍ ତମେ ଟୁକେଲ ନୁରି ଯାଉଛ, ଟୁକେଲ ଦେଖି ଯାଉଛ। ହଁ। ଗଲା ଗଲା ବେଲକେ ଇ ବାଞ୍ଝେନ ବାହିନୀର ମୁହଁ ଦେଖିଦେଲ, ହଁ। ଆର୍ ବାଟେ ପୁଡ଼ଭୁଇ ଦୁଇ ଚାର୍ ପଟ ଦେଖିଦେଲ। ହଁ। ସେଦିନେ ଆର୍ ଗୁରିଆ ଟୁକେଲ ନି ଦେଖୁନ ବେଟା। କେନ୍ତାଟା ଦେଖବା? ଜାମ୍ କାଲି କାଲିଟା ଖାଲି ପୁଡ଼ଭୁଇ ବାଗିରଟା ଦେଖୁନ। ଏ ବାପ। ଓ, ବୋଇଲେ ଯେନ୍ ମାନେ ମାଝି ମୁନୁଷ ହେଇକରି ରହେସନ୍, ତାଙ୍କର୍ ଗର୍ଭରେ ଯଦି କୌଣସି ପିଲା ଛୁଆ ନି ହେଲା, ତାହାକୁ ବନ୍ଝା ମାଞ୍ଝେନ କହେସନ୍। ଆଉ ସେ ବନ୍ଝା ମାଞ୍ଝେନ ମାନଙ୍କର ମୁହଁ ଦେଖିଲେ ଜଏନି। ବୋଇଲେ ମୁଇଁ ଗୁଟେ ବାଞ୍ଝେନ ମାଝି, ମୋର ମୁହଁ ଦେଖିଲେ ଜଏନି ବୋଲ। ହଁ, ହେନ୍ତା ହେଲେ। କରିଛା ବଲ ଗୋ। ତତେ ହେଇଛେ ଗୋ। ଆରେ ହେନ୍ତା ହେଲେ ଜନମ କରିଛେ ସିନେ। ଜନମ କରିଛ। ଆଗୋ, ମାଝି ମୁନୁଷର ଭାବ ସବୁଦିନେ ଥିବ, ଏନ୍ତା କଥାକେ ଧରସ ଗୋ ଖୋରେ ମା। ହେଲା ଯେ ତମରଟା ଶିରମୁଖ ଆର୍ ମୋରଟା ଥୁତନା, ତମର ଦିଲଟା ଦିଲ, ମୋରଟା ତରବୁଜ, ଢୁଲିଆଟା ଧରମଶାଲା ଆର୍ ମୋର ବହେନଟା ଫୁଟବଲ ଫିଲ୍ଡ ବୋଲ। ହେଁ? ଘରେ ଘୁରିକିନା ଯୁଡ଼େ ଥିଲେ ଢୁଡୁଂ ଢାଡୁଂ ହଉଛେ, ମେହେଜି ମୁନୁଷ ପଦେ ପଦେ ହେଇଗନୁ ଯେ, କେନ୍ତା କଥା କହୁଥିସନ୍ ରେ ମା। ହେଲା ଯେ ମିର୍ଚା ଟୁପଲି ଅନେ, ମୁଇଁ କହିଲେ ଚରଚରଉଛେ, ତୁମେ କହିଲେ ବନେ, ଚୁରା କୁଟା ଉଖୁଲା। ମତେ ରଙ୍ଗ ଢଙ୍ଗ ବୋଲୁଥିଲ ଯେ ସୁରୁତ ଲାଗୁଥିଲା। ମୁଇଁ କହେଲା ବେଲକେ ଦୁଖଲା, ଫଟଲା। ଆର୍ ଗୁଟେ କଥା, ମରଣ କାଲେ ନିଦ୍ରା ଗଲେ, ହଁ। ଯମକେ ଛାଡ଼ିଦେବ ଭଲେ। ହଁ। ସକାଲ ପୁଆ ତକ୍ ଡଣ୍ଡ ଦେଖବ, ଆର୍ ବସ୍ ଗାଡ଼ି ଦି ବସବ ଆର୍ ଝୁମରିବ ଯେ କଣ୍ଡକ୍ଟର ପଇସା ନି ମାଗେ। ଛାଡ଼ବା କେଁ? ଛାଡ଼ି। ଓଏ ଗୋ, ଜନମ କରିଛେ ମୁଇଁ ନି ପରେ। ଆହା, ଯଦି ପୁତ୍ର ଜନ୍ମ କରିଅଛ ରାଧା, ଦୁଇ ଚାରି ନାରୀ ବୋଲାଇ। ତମେ ପାଗଲାଟେ ବୋଲେ ସତ ପାଗଲାଟେ କାଁ ଗୋ? କେତେ ପାଗଲଟା ମୁଇଁ। ଆଗ ଜନମ ନି କରି ମାନେ ଯେ ତୁଇ ଗୁଟେ ବାଞ୍ଝନ ମାଝି ବୋଇଲ। ତୋର ମୁହଁ ଦେଖିଲେ ଜଏନି ବୋଇଲ। ଯଦି ଇହାଦେ ଜନମ କରିଛେ ବଇନି, ତୁଇ ଗୁଟେ ଦୁଇ ଚାରି ବୋଇଲ, କେନ୍ତା ଦୁଇ ଚାରି ହେନି? ତୁମେ କହୁଥିଲ ଗୋ ରାଧା, ମୁଇଁ ନି କହୁଥାଇ। କାଁ ବୋଲୁଥିଲି? ତୁମେ ଯେତେବେଲେ ଫାର୍ଷ୍ଟ ଟାଇମ ଟେସ୍କି ଆଇଥିଲ, ହଁ। ତମର ଜନ୍ମ କର୍ମ କଥା କହିଲ ଆର୍ 15 ବର୍ଷର କଥା। ହଁ। ତମେ କାଁ ବୋଲୁଥିଲ? କାଁ ବୋଲୁଥିଲି? ଏ ମା, ବୟସ ହେଲା 15 ଗୋ, ଚନ୍ଦ୍ରସେନା ମୁଇଁ ବରେ ବର ମା, ନପୁଂସକ ମୁଇଁ ବରେ ବର ଗୋ। ଢି ଢି। ହଁ। ରାଧା ବାହାରୁଛ। ରାଧାକେ ଉଲ୍ଟାଲେ କାଣା ହେସି ଜାନିଛ? ଧାରା ହେସି। ଧାରା ଧୁରି ଟିକେ ରଚେ ସୋର ସୁରା ପାଇଛ ବୋଲେ ରାଧା ରୁଧି ଯେ ବାହାର। ମୁହେଁ ରଙ୍ଗ ପାଉଡର ଟିକେ ଲଗେଇ କରି, ଶାଢ଼ୀ ସାୟା ବ୍ଲାଉଜ ଗୁଟେ ପିନ୍ଧି କରି, ଡାଲଖାଇ ମେଲା ଯୋଡ଼ ଅର୍କେଷ୍ଟ୍ରା କଲା ବାଗି ଡର ନି କର। ଇଟା ମୁଇଁ ଡାଲଖାଇ ଗଉଛେଁ। ହେନ୍ତା ଡିସ୍କୋ ରାଧା ମୁଇଁ ବି ବାହାରସି ମୁଇଁ। ତମେ? ହଇ। ମୋର ବାଗି ରାଧା? ହଇ। କେତେ ଥର ବାହାରଲ ନ? ପାଞ୍ଚ। ପାଞ୍ଚ ଥର? ହଁ। କେନ୍ ଠାନେ ବାହାରିଥିଲ? ଆମର ଗାଁ ପତରଫଡ଼ି ଭିତରେ। ପତରଫଡ଼ି ଭିତରେ? ହଁ। ଆଗ ଖାଲି ରାଧା ବାହାରସ କି ଆର୍ କାଣା ବାହାରସ? ଏ ଠେଟେଲ ବି ବାହାରସି, ବାଣି, ବାଣି। ବାଣି? ହଁ। କେନ୍ ପାର୍ଟି ମାନକେ? ଟୁକେଲ ପାର୍ଟି ମାନକୁ ଗଲେ ବାଣି ବାହାରସି। ଆର୍ ମୋର ପାର୍ଟିରେ ଆସଲେ? ଚନ୍ଦ୍ରସେନା ବାହାରସି। ଆଚ୍ଛା, ଯଦି ଟୁକେଲ ପାର୍ଟି ମାନକେ ଗଲେ ବାଣି ବାହାରସ? ହଁ। ଆମର ଇନ ବି ତ ସାଲେଭଟାରେ ଆଜ୍ଞା ଜଣେ ବାଣି ବାହାରୁଥିଲେ, ହେନ୍ତା ବାଣି ତ? ହଏ। ଯେ ଟୁକେଲ ପାର୍ଟି ମାନକେ ବାହାରସ? ବାହାରସି। ଆଚ୍ଛା, ଇ ଜାଗାରେ ବାଣି ବାହାରି ପାରବ? ନି ଜାନେ ବୋଲଛ କେ? ତମେ? ହଁ। ଇହାଦେ? ଶିଖିଛେଁ ଗୋ ମୁଇଁ। ବାଣି? ହଁ। ଦେଖ, ବାହାରି ଦେଖ। ଓ, ହେଟା ପରେ ସର୍ଟକଟ ରେ କହୁଛେ। ହଁ। ମୁଇଁ ପରେ ଏନି ପରେ ମହାପ୍ରଭୁ ମହାଦେବକେ ଜୁହାର ମୁଡ଼ିଆ କରିଦେନି, ଚୁଲ ଚୁଲା ଦୁରା ଝିଟି ଦେନି। ହଁ। ଆର୍ ଭଜନ ଭୁଜନା ଗୁଟେ ଯୁଡ଼େ ଗେଇ ଦେନି। ହଁ। ହଁ। ତାପରେ ଢୁଲିଆକେ କହୁଛେ। ଢୁଲିଆକେ? ହଏ। କାଁ ବୋଲିକରି? ମାମୁଁ ଗୋ! ଓ! ମତେ ନେଇ ଛାଡ଼ନ ପିଲା, ମୋର ବହୁ ନୁରୁଥିବେ। ଏ ମା, ଯିବନ ଭାଲେ? ହଏ, ହଏ। ଯିବାଟା ଯିବ ଭାଞ୍ଜି, ତମର ନାଁ ଗାଁ ଟିକେ କହ ଆର୍ ଯିବ। ମୋର୍ ନାଁ ଗାଁ ଥି କାଣା ପାଏସୁ ରେ ମାତରୁ? ଏ ମା, ତୋର ନାଁ ଗାଁ କହଲେ ନେଇ ଛାଡ଼ମି। ତାହେଲେ ନାଁ ଗାଁ କହଲେ ନେଇ ଦେବା ପିଲା? ହଁ। ତାହେଲେ ଶୁନ, କହି ଦଉଛେ। ହଁ। ଗୁଲା ଗୁଲା ହେଇଛେ ରେ ମୋର କଲମି ଆମ, କଲମି ଆମ, ରେ କଞ୍ଚା ଶୁଆ ଦିଟା ଘିନ ଘିନ, କଞ୍ଚା ଶୁଆ ଦିଟା ଘିନ ଘିନ, ଘେଟରେ ଗେନ୍ଦା, ତା, ତା, ଘେଟରେ ଗେନ୍ଦା, ତା ରେ ଘିନ, ତାଗଡ଼ି, ତାଗଡ଼ି, ଘିନା, ଘିନା, ଘିନା। ଇଟା ହେଲା ଟୁକେଲ ପାର୍ଟି ଠେଟେଲ। ବେଲ ବୁଡୁନ ସାର୍ ବାହାରବା ଯେ ସମ୍ବଲପୁରୀ ଡାଲଖାଇ ଗାଇବା, ସକାଲ ପୁଏ ଦେବା। 30,000 ନେବା। ଆର୍ ଆମେ ପିଲା ପାର୍ଟି ମାନେ ବେଲ ବୁଡୁନ ସାର୍ ବାହାରମା, ପୁରାଣ ଗାଇ ଗାଇ ସକାଲ ବି ପାଇଯାଉ। ପାଇଯାଉ। ହଁ। ଟଙ୍କା 15,000 ଦେବ ହୋ ଆଜ୍ଞା ମାନେ, 12 କର ହୋ। 12 କର। ଆର୍ ଟୁକେଲ ଠେଟେଲ ବାହାରବା ଯେ ନି। ଏ ବା, କପଡ଼ା ଲତା ଟେକି କରି ନାଚି ଦେବା ଯେ ମା ବହେନ ଦେଖି ନି ପାର। ହଁ। ହେ, ସେ ନେବା 30,000। ଆର୍ ଆମେ ପୁରାଣ ଗାଇ ଗାଇ ସକାଲ ପାଇଗଲେ ବି। ଟଙ୍କା 15,000 ଦେବା ବୋଲେ 12 କର ହୋ। 12 କର ହୋ ବୋଲବେ। ଇଟା ହେଲା ବାଣୀ। ବେଶ, ଇ କଥାକେ ଛାଡ଼ି ଦିଅ। ହଁ। ତମେ ଜନମ କରିଛେ ବୋଇଲ? ଜନମ କରିଛେ। ଆରେ ମୁଇଁ ଚନ୍ଦ୍ରସେନା ନପୁଂସକ ଅଟେ, କଥା ବଡ଼ ବିଷମ। ଆରେ ମୁଇଁ ଚନ୍ଦ୍ରସେନା ନପୁଂସକ ଅଟେ, କଥା ବଡ଼ ବିଷମ। ଆରେ ବଡ଼ ସନ୍ଧି କଥା ପଚାରୁଛି ରାଧା, ଆହା ବଡ଼ ସନ୍ଧି କଥା ପଚାରୁଛି ରାଧା। କେଉଁ ପୁରାଣେ ଲିଖନ ଜୀବଧନ, କେଉଁ ପୁରାଣେ ପ୍ରମାଣ? ଏ ଗୋ ରାଧେ, ମୁଇଁ ତ ନପୁଂସକଟା। କେନ୍ ଆଡ଼ୁ ଭୂତି ଦୁ କଲ ଆର୍ ସେମାନେ ସେ ଥାନା ବାବୁ ହେଲ, ସେଥିର୍ ଚପରାସି କିଏ ଯେ କହବ? ମାମୁଁ, ସେମାନେ ମତେ ପ୍ରଶ୍ନ ପଚରେଇଛନ୍ ଯେ ଯେନ୍ ପିଲାକେ ପାନି ପକେଇ ଦେଇଥିଲୁ, ହଁ। ସେ ତୋର ପୁଅର ନାଁ କାଏଁ? ବାସ୍। ଆଗୋ ଶିଶୁ ତୋର ନାମ ବିରାଟ ପୁରୁଷ। ବେଶ। ଏ ମା, ଶିଶୁ ତୋର ନାମ ବିରାଟ ପୁରୁଷ। ହଁ। ଜାମୁ କୋଟି ବିଂଶ ଯୋଗୁ ଜନ୍ମିଲା, ନିରାକାର ନାମ ତେଣୁ ହୋଇଲା। ରାଧା ଛୁଆ ଜନ୍ମ କରିକରି ପାନି ନି ପୋହଲେ ଦେଇ, ଯେତେବେଲେ ପୃଥିବୀ ସିର୍ଜିନା ହେଲା, ଯୋଗଟା ଆଦ୍ୟ ଚଲିଥିଲା। ଆଦ୍ୟ ଯୁଗରେ ମୁଇଁ ତ୍ରିପୁରା ରୂପ ଧାରଣ କରିଥିନି। ହଁ। ଯେତେବେଲେ ମୁଇଁ ତ୍ରିପୁରା ରୂପ ଧାରଣ କରିଥିନି, ହଁ। ସେ ସମୟରେ ନିରାକାରକେ ଜନ୍ମ କରିକିରି ମାମୁଁ, ହଁ। ପାନି ହୁଲେ ଦେଇଥିନି। ଆଚ୍ଛା, ଆଚ୍ଛା। କେବଳ ପୃଥିବୀ ସିର୍ଜନା କରବା ଲାଗି। ହଁ। ଆଗ ନିରାକାର ଜାତ ହେଲେ ଲାବଣ୍ୟ ସ୍ୱରୂପ ଦେଖିଲାକେ ତପ। ହେ ଜଳେ ଶୟନ କରିଲେ ପ୍ରାଣ ଧନ, ଜଳେ ଶୟନ କରିଲେ। ଗୁଟେ ନପୁଂସକ, ମତେ ତୁମେ ପତି ରୂପରେ ବରଣମାଳ ଦେଇଛ। ବେଶ। ପିଲା ଛୁଆ ତୁମେ କାହାର ଉରସରୁ ପାଇଲ ବୋଲୁଥିଲ। ବେଶ, ବେଶ। ଆଗୋ ଦିନେ ମୁଁ ମାଧବୀ ବନକୁ ଗନି। ହଁ, ହଁ। ଏ ମା, ଦିନେ ମୁଁ ମାଧବୀ ବନକୁ ଗନି। ହଁ। କୃଷ୍ଣ ସଙ୍ଗତରେ ମିଳନ କଲି। ହଁ। ଏ ମା, କୃଷ୍ଣ ସଙ୍ଗତରେ ମିଳନ କଲି ଗୋ, ଜନ୍ମିଲେ ଦୁଇଟି ପୁତ୍ର। ଦିନେ ଦ୍ୱାପର ଯୁଗରେ କାଣା ହେଇଛେ, ରାଧା ଏବଂ କୃଷ୍ଣଙ୍କର ଅତିରଷ୍ଟା ମାଧବୀଲତାରେ ହେଇଛେ। ସେ ସମୟରେ ମୁଇଁ କୃଷ୍ଣଙ୍କର ଉରସରୁ ଯୁଡ଼େ ଛୁଆ ଜନ୍ମ କରିଛେ। ଆଚ୍ଛା, ଆଚ୍ଛା। ସେମାନଙ୍କର ନାଁ କାଁ କାଁ ନାଁ? ସେ ମୋର ପୁଅମାନଙ୍କର ନାଁ? ହଁ। ଆଗୋ ଜନ୍ମିଲେ ଦୁଇଟି ପୁତ୍ର। ଏ ମା, ପ୍ରବୀଣ ପ୍ରବୀର ନାମ ତାଙ୍କର। ହଁ। ଆଗୋ ପ୍ରବୀଣ ପ୍ରବୀର ନାମ ତାଙ୍କର। ହଁ। ପ୍ରାଣନାଥ ମନରେ ରଖ ତୁମର। ଆଗୋ ବନପଡ଼ିଆ, କାଁ କରଛ? କେନଟା ଗୋ? ସତୀଘାଟ। ମନେ ହଉଛେ ଏକ ନମ୍ବର। ଯାହା ବି ହଉ, ଠିକ ଅଛେ, ଏନ୍ତା ହେଲେ ଗୋ, ଉଠ। ଉଠ, ଉଠ। ତମର ଗାଁ ନାଁ ଟିକେ ଚେଞ୍ଜ କରା ପଡବା। କାଁ ହେଲା ଯେ? ଇ ସତୀ ଘାଟ ନି ଦେଇକରି ଅସତୀ ଘାଟ ଦେବାର କଥା। କେନ୍ ହେଲା? ଅସତୀ ଘାଟ ଦେବାର କଥା। ନି ହେଲେ ଗୁହୁଠିଆ ଘାଟ ଦେବାର କଥା। କାଁ ହେଲା ଯେ? ଇ ଟୁଣା ଯାହା କହିଦେଲେ ପୁରାଣ ଏ। କାଁ ବଇନି ଯେ? ଭକୁଆ ଲୋକମାନେ ଏଇଟା ବଇଛନ୍, ଏଇଟା ମା ବହିନ ଯେତେ ଏଇଟା। କାଁ ବଇନି ଯେ? ତମେ କାଁ ବଇଲ? କାଁ ବଇନି? ମୁଇଁ କୃଷ୍ଣଙ୍କର ଔରସରୁ ପିଲା ଛୁଆ ଯୁଡ଼େ ପାଇନି ବଇଦେଲ। ହଁ। ଆମ ଢୁଲିଆ ଆଜ୍ଞା ବଜେଇ ଦେଲେ, ତମେ ନାଚିଦେଲ, ଡଣ୍ ସରିଗଲା। ହଁ। ଏଇଟା ତ ଭକୁଆ ତମେ ଥାପ କରି ଯାଇଛ। ତମେ କୃଷ୍ଣ ଭଗବାନକେ କାଁ ବଲସ, କାଁ ମାନ କରସ ଯେ ତାଙ୍କର ଔରସରୁ ପିଲା ଛୁଆ ପାଇଲ? କାଁ ବୋଲୁଛ ବାବା? ହେ, ହଁ, ତାକର ପଲଟିଆ ହଁ, ଦେମି ବାସି ଖାଇବ। କାଁ ବୋଲଛ ଗୋ? ବୁଆ, ଛୁଆ ପିଲା ଜନ୍ମ କଲେ ବି ମାନ ତାନ ଦରକାର। ଏ ବିନା ମାନ ତାନ ଥି ଛୁଆ ପିଲା ଯଦି ବି ଜନ୍ମ ହେ, ଜାତି ସମାଜର ଲୋକ ଅଣଜାତି ନି ଦେଖନ୍, 12 ବରଷ ପତିତ କରି ଦେସନ୍, ଜାଣିଛ ତ? ଓ, ବେଲେ ଜାତ କୁଲ ବୋଲିକରି। କୃଷ୍ଣ। ଆରେ, ଆର୍ ଦେଖ, ଉରକୁଲା ଖ ଜାତି ଥ ବୋଲଛ। ହଁ, ବଏଲେ କୃଷ୍ଣକେ କାଏଁ ବୋଲସ? ହଁ। ଯେ ତାର ଔରସରୁ ତୁମେ ପିଲା ପାଇଲ ବୋଲଛ। ବୋଲ। ଆଗୋ କାଏଁ ବୋଲସି ଶୁନ। ହଁ। ଏ ମା, ଯେତେବେଲେ ଜମ୍ବୁ ଦ୍ୱୀପ ପୃଥିବୀ ମା ସର୍ବଶୂନ୍ୟ ହୋଇଥିଲା, ହେ ଶୂନ୍ୟ ପରମ ବ୍ରହ୍ମ କଳ୍ପନା କରନ୍ତେ ଗୋ କାଲ ରାଧା ଜନମିଲା। ହେ କାଲ ରାଧା ଗର୍ଭୁ ଯେଉଁ ପୁତ୍ର ଜନ୍ମ ମାନବ ଦେହ ବହିଲା। ଆଗୋ ଏ ଦ୍ୱାଦଶ ଅନ୍ତରେ ଏକ ନଗରରେ ମା କୃଷ୍ଣ ଭଣ যাব। ରସିକ ଆଜ୍ଞା ମିକ୍ସଚର ଡଣ୍ ଯେତେବେଲେ ଷ୍ଟାର୍ଟ କଲେ, ରାଧା ବାହାରିକରି ମିକ୍ସଚର ଡଣ୍ ରେ କ୍ୟାସେଟ କରିକରି ଗାଇଛନ୍, ମୁଇଁ କୃଷ୍ଣକେ ଭଞ୍ଜା ବଲସି, କୃଷ୍ଣର ଔରସରୁ ଯୁଡ଼େ ଛୁଆ ପାଇନି ବୋଲିଛନ୍। ରସିକ ଆଜ୍ଞା କାଣା କରିଛନ୍ ଜାନିଛ? ରସିକ ଆଜ୍ଞାକେ ଆମେ ମାନେ ରସିକ ଆଜ୍ଞାକେ ସମ୍ରାଟ ପଦ ଦେଇଛୁ। ବଢ଼ିଆ କଲ। ଆଗଲି ଲେଖୁଥିଲେ ରସିକ ସାହୁ, ଏବେ ଲେଖୁଛନ୍ ଦଣ୍ଡ ସମ୍ରାଟ ରସିକ ଗୁରୁ। ଠିକ ହେଲା। ରସିକ ଆଜ୍ଞା ରାଧା ବାହାରି କରି କୃଷ୍ଣର ଔରସରୁ ଯୁଡ଼େ ଛୁଆ ପାଇଲେ ଯେ ଆଜ୍ଞା ସମ୍ରାଟ ପଦ ପାଇ ପାରଲେ। ଆଉ ମୁଇଁ ରାଧା ବାହାରି କରି ଛୁଆ ଯୁଡ଼େ ପାଇଛେଁ ବଇନି ଯେ ଆମର ବନପଡ଼ିଆ ଚନ୍ଦ୍ରସେନାକେ ଲାଇ ଲାଗି ଯାଉଛେ। ହଁ। ଆଗୋ, ଲାଇ ଲାଗୁଛେ ବେଲେ ଆମର ମୁରସୁଣ୍ଡ ଲାଛଡ଼ା ଉଷ ଅଛେ। ହଁ, ଘିନି ନେବି ଗଲା ବେଲକି। ଘିନି ନେବ? ହଁ। ପଇସା ନି ଲାଗେ। ଯେନ୍ ମନକେ ପରେ ଲାଇ ଲାଗଲେ ଯାଏସନ୍, ଆର୍ ହେ ଟ୍ରେନ୍ ଲାଇନ୍ ନ ମୁଡ଼କେ ଥୁଇଦେଲେ ପରେ ଲାଇ ଛାଡ଼ି ଯାସି। ଯିବାର ମୁଡ଼କେ ଟ୍ରେନ୍ ଲାଇନ୍ ନ ଥୁଇଦେବ। ବଢ଼ିଆ ହେବା, ହେ କଥା ମୁଇଁ ନି କହେବାର୍ ରେ ମେହେଜି। ତମେ ଇ ମୁରସୁଣ୍ଡକେ ଶିଖେଇ ଯାଇଛ କେଁ? ମାଇ ମାନେ ଭଞ୍ଜାର ଆଡୁ ଦୁଇ ଦୁଇଟା, ତିନି ତିନିଟା ପିଲା ଛୁଆ ଜନମ କରବ ବୋଲିକରି। କୁଟା କୁଟମି ମେହେଜିକେ କାହିନି ବାଜେ ନି ସର୍। ଆଗୋ, ମୁରସୁଣ୍ଡକେ ନି ଶିଖେଇ ଆସବାର୍। ତମକେ ଯେନ୍ତା ଲାଇ ଲାଗୁଛେ, ସମସ୍ତଙ୍କୁ ଲାଇ ଲାଗୁଥିଲା। ହଁ। ସବେ ଇ କଥା କହୁଥିଲେ। ଦେଖ ରେ, ରାଧାକେ ସତୀ ବୋଲି କହେସ, ହେଲେ ରାଧା ପାରେକି ଯୁଡ଼େ ଛୁଆ ଜନମ କରିଛେ। ହଁ। ଯଦି ବି ଜନମ କରିଛେ, ତାର ଭଞ୍ଜାର ଔରସରୁ କରିଛେ। ହଁ। ଲାଜ ନି, ସରମ ନି, ଇଜ୍ଜତ ନି, ମହତ ନି। ହଁ। ଦୁଇ ଦୁଇ ମୁହାଁ କଥା ହଉଛନ୍। ହଁ। ଇ କଥା ଯେତେବେଲେ କୃଷ୍ଣ ଶୁନିଛନ୍, ହଁ। କୃଷ୍ଣ ବିଚାର କଲେ, କାଁ ବୋଲେ? ଏକ୍ଚୁଆଲି ରାଧା ହଉଛନ୍ ସତୀ, ତାହାକୁ ମୁଁ ଅସତୀ କରିଦେଇଛେଁ। ହଁ। ଯଦି ସତୀ ନି କରମି ବେଲେ ପାପଟା ଲାଗବା ମତେ ବଏଲେ। ବେଶ, ବେଶ। ଆଉ କୃଷ୍ଣ ଭଗବାନ କାଏଁ କଲେ? କାଁ କଲେ? ନିଜକେ ନିଜ ଦିନେ କୃଷ୍ଣ ଭଗବାନକେ ଜର ଆନିଛେ। କାଏଁ ଜର ଆନଲା? କୃଷ୍ଣ ଭଗବାନକେ ନବ ଜର ଆନିଛେ। ବେଶ। ଯେତେବେଲେ ତାଙ୍କର ଗୁଟେ ଶକ୍ତିକେ ପଠେଇ ଦେଇଛନ୍। କେନକେ, ଗାଏ ଚରେଇ କେ? ଗାଏ ଚରେଇ ସେ। ହଁ। ଭିକ୍ଷା ମାଗଲା ବାଗିଆ ଘରକେ ଯାଇଛନ୍ ଯଶୋଦା। ଆଚ୍ଛା, ଆଚ୍ଛା। ତେଣୁ ତାଙ୍କର ମା କହେଲେ, ଆମର ବାବୁକେ ବହୁତ ଦିନ ହେଲାନ ଜର ଆନୁଛେ, ଇତାର ହାତ ଟିକେ ଦେଖ ତ କେନ୍ତା କଲେ ଜର ଛାଡ଼ବା ବୋଲିଛନ୍। ତାପରେ? ସେନୁ ସେ ମାୟା କୃଷ୍ଣ କାଏଁ ବୋଲିଥିଲେ? କୌଣସି ବୈଦ ଗୁନିଆ ଚେରି ମୂଲି ଉଷ ଇଞ୍ଜେକ୍ସନ ନାଇଁ ଲାଗେ। ହଁ। ଯଦି ଗୁଟେ କାମ କରବ, ତୁମର ପର ଜର ଛାଡ଼ି ଯିବା ବୋଲଛେ। କାମ ସେଟା? ଯେ ଯଦି କପପରେ ସତୀ ସ୍ତ୍ରୀ ଅଛେ, ଶସ୍ତ୍ରେ କଢ଼ା ମୁଠାରେ ପାନା ନେଇକରି ତୁମର ପୁଅକେ ଗୁଧାବା, ହଁ। ତାପରେ ତୁମର ପୁଅର ଜର ଛାଡ଼ବା ବୋଲଛେ। ସେନୁ କେନ୍ତା ହେଲା ଗୋ? ଅନେକ ମାଇକିନା ମାନେ କଢ଼ା ମୁଠା ଧରିକରି ପାନି ନେଇ ଯାଇଛନ୍। ହଁ। କୌଣସି ଲୋକର କଢ଼ା ମୁଠାରେ ପାନି ନାଇଁ ହେଲା। ଶୁନ, ଶୁନ, ଗୁଟେ ମିନିଟ ଶୁନ। ଇ ଗୋପପୁରେ ସବୁ ଅସତୀ ମେହେଜି ଥିଲେ? ସମସ୍ତେ ଏଣ୍ଟର ସତୀ ଥିଲେ। ଧନ୍ୟ ରେ ମେହେଜି ମାନେ, ମୁଇଁ ହେଥିର୍ ଲାଗି ତ ତମକୁ ବି ଡାଉଟ କରସି। ଯେତେବେଲେ ରାଧାର ଭାଗେ ଭାଗ ପଡ଼ିଛେ, ରାଧା ବିଚାର କଲେ, ହଁ। ଏକଚୁଆଲି ସତ୍ କଥା, ଅନ୍ୟ ମାଇକିନା ମାନେ ତ ଗୁଟେ ଗୁଟେ ଛୁଆ ଜନ୍ମ କରିଛନ୍। ତାକର କଢ଼ା ମୁଠାରେ ପାନି ନିଆ ହେଲା। ହଁ। ମୁଇଁ ତ ପାରେ ଯୁଡ଼େ ଛୁଆ ଜନ୍ମ କରିଛେଁ। ହଁ। ମୋର୍ ମୁଠାରେ କେନ ପାନି ଆବାଜି, ଯିମି ନେଇ, ନି ନେଇ ଯା ବୋଇଲେ। ଫେର୍ ବିଚାର କଲେ, ଯଦି ପାନି ନି ନେଇ ଯିମି, ଲୋକ୍ କହେବେ, ରାଧା ଅସତୀରେ ଯେ ନି ଗଲା ବୋଲବେ। ବେଶ, ବେଶ। ଯାସି ବୋଇଲେ, ହଁ। ଯେତେବେଲେ କଢ଼ା ମୁଠାକେ ଧରଲେ, ହେ ଭଗବାନ ବୋଇଲେ, ମୁଇଁ ତ ସତୀ ଥିନି ପ୍ରଭୁ, ମତେ ତୁମେ ଅସତୀ କରିଦେଲ। ଯଦି ସତୀ ନି କରବ ଇହାଦେ ବୋଇଲେ ମୋର୍ ପାପଟା ଲାଗବା ତୁମକେ ବୋଇଲେ। ସେନୁ କେନ୍ତା ହେଲା? ସିଆଡ଼େ କୃଷ୍ଣ ଥାଇକରି ଜାଣି ପାରିଲେ ରାଧା ମତେ ମନେ ମନେ ସୁମନା କରିଛନ୍ ବୋଲି। ଆଚ୍ଛା, ଆଚ୍ଛା। କୃଷ୍ଣ ଭଗବାନ କାଇଁ କରିଥିଲେ? କାଁ କରିଥିଲେ? ତାଙ୍କର ଔରସରୁ ଯେନ୍ ରାଧା ଯୁଡ଼େ ଛୁଆ ଜନ୍ମ କରିଥିଲେ, ହଁ। ସେ ଦୁଇ ଛୁଆକେ କୃଷ୍ଣ ଭଗବାନ ସଂହାର କରିଥିଲେ। ସଂହାର ବଏଲା? ମାୟା ପରମା କର। ସଂହାର ବେଲେ ଆଜ୍ଞା ମାନେ ମା ବହେନ ନୁ ବୁଝି ପାରୁଛନ୍। ସଂହାର ବେଲେ ଛୁଆ ମାନେ ଚେତିଥିଲେ ଅସୁବିଧା କରବା ବୋଇଲେ, ହଁ। କୃଷ୍ଣ ଭଗବାନ ଚିପି ଚିପା ଶୁଏଇ ଦେଲେ, ଶାଲ କମଲ ମୁଚରା ପୁଛଲା ସବୁ ଢାପି ଦେଇଥିଲେ। ସଂହାର ବେଲେ କାଣା ଯେ ନି ଜାନବା। ଆରେ ସାତ କାଣ୍ଡ ରାମାୟଣ ଶେଷ ହୋଇଗଲା, ସୀତା ମାଇକି ଅଣ୍ଡରା ଜନା ନ ପଡ଼ିଲା। ରାମର କନିଆ କିଏ ରେ ବେଲେ ଭରତ ବୋଲ। ଦେଖୁନ୍ ଆଜ୍ଞା, ଏଇଟା ପରେ ମାକଡ଼ ଆର୍ ଏଇଟା ପରେ ମୁନୁଷ। ଶୁଏଇ ଦେଇଥିଲେ ମାନେ କେଁ? କାଁ ବଏଲ ସେ? କୃଷ୍ଣ ଭଗବାନ ତାଙ୍କର ଦୁଇ ପୁଅକେ ମାରି ଦେଇଥିଲେ। ଭଗବାନ ମାନେ ବି ମର୍ଡର କରୁଥିଲେ। କାଏଁଥିର୍ ଲାଗି ମର୍ଡର କରିଥିଲେ ଜାଣିଛ? କାଏଁଥିର୍ ଲାଗି? ସେ ଛୁଆ ମାନଙ୍କର ସାହାଯ୍ୟ ନେବାର ଲାଗି। କାଏଁ ସାହାଯ୍ୟ ନେଇଥିଲେ? ଯେତେବେଲେ ଦୁଇ ପୁଅକେ ମାରିଦେଲେ, ବେଶ। ଗୁଟେ ପିଲାକେ ଶଙ୍ଖ ବନାଲେ, ଆଚ୍ଛା। ଆଉ ଗୁଟେ ପିଲାକେ ଚକ୍ର ବନେଇଛନ୍। ସେମାନେ କାଁ କାମେ ଲାଗଲେ? ସେ କଣା ମଠିଆ ଭିତରେ ଯେତେବେଲେ ଚକ୍ରକେ ଛାଡ଼ି ଦେଇଛନ୍, କଣା ମାନକେ ଚକ୍ର ଘୁରତେଲ ଯାଉଛେ। ଆଚ୍ଛା, ଆଚ୍ଛା। ଯେନ୍ ବି ଟିକେ ଅଛେ ପାନ୍ କରୁଥିଲା, ତାକେ ଶଙ୍ଖ ଛିଣୁଛେ। ହଁ। ମାୟାଧାରୀ ପୁରୁଷ ମାୟା କରିଦେଲେ, ଲୋକେ କେହି ବି ଜାଣି ନି ପାରଲେ। ହଁ। ତେଣୁକରି ରାଧା ଶସ୍ତ୍ରେ କଣା ମଠାରେ ପାନ୍ ଆନିଛନ୍, କୃଷ୍ଣଙ୍କୁ ଗୁଧେଇଛନ୍, କୃଷ୍ଣଙ୍କର ଜର ଛାଡ଼ିଛେ, ରାଧା ପୁନର୍ବାର ସତୀ ହେଇଛନ୍। ନମସ୍କାର ଗୋ ସତୀ। ଶୁନଲେ ଆଜ୍ଞା ରାଧାର କଥା କେନ୍ତା କରୁଛେ ଗତି, କୁଟୁନି ଘରେ ସବେ ଠୋଲି ବେସୁଏନ୍ ହେଇଛେ ସତୀ। ଇଟା ପରେ ସତୀ ଘାଟର ସତୀ, ସତୀର ବାରି ଆଡ଼େ ଘର, ସତୀକେ ବହୁତ ଥିଲା ଚୋର। ଶିକା ଭାର ଜଲଦି ଧର, ମତେ ବିଦାୟ କର, ଧାନ ଘରା ତୁସରା, ଟାଇମ ହେଲା ଦୁସରା, କଲେ କଲେ କରି ବନ୍ଦ ପଡ଼ିଆ ଖଟ ଖସରା ହେଲା। ଜୀବନ। ହଁ। ଆଗ ପବନ ବି ଟିକେ ଟିକେ ହେଇ ବସଲାନ। ଟାଇମ ବି ହେନ୍ତା ବତାଲା। ପଛକେ କାଣା ହେଇ ବି ଯିବା। କାଁ କରମା କହ? ଯିବ। ପଦ୍ମମୁଖୀ ରାଧା ଜ ଭଇଲେ, ମୋର ଖପରା ଭାରକୁ ସଜାଡ଼ି ଦେଲେ। ହେ ଯା ପ୍ରାଣକାନ୍ତ ବୋଲି ଭଇଲେ, କାନ୍ଧରେ ବୁହାଇ ଦେଲେ। ଶେଷ ହେଲେ ଆସିବଟି ଭୋଲେ ପ୍ରାଣନାଥ ନୁନି ଦାଦା। ମେଛା କାଇଁ ଧରସ ଗୋ? ହେତେ ମୋର ଆଜ୍ଞା ମାନେ ଦଦା ଭାଇ ମାନେ ମେଛା ଧରଛନ୍ ଯେ କେନ୍ତା ସେ କିଛି ନି ହେଲା? ଓଏ ଯେ ଗଡ଼ସି କେଁ ଯେ? ତମେ ମେଛାକେ ଅସ୍କଟାସ। ଆଗ। ହଁ। ସେଭିଂ ହେଇଦେବ ଗୋ। କାଲି ଯଦି ଆମେ ଆମର କଣ୍ଟାବାଞ୍ଜି ବେଲପଡ଼ା ଯିମା, ଆମର ପାଟନାଗଡ଼କେ କି ଚୂଡ଼ାପାଲିକେ ଗଲେ ବାଟେ ସେଭିଂ ହେଇଦେବ କାଲକା। ଦେଖ, ମୁଇଁ ବି ମାଝି ବୁଦ୍ଧିଆ ଲୋକ ହେ। ହଁ। ତମେ ଯଦି ବି ଅସ୍କଟଉଛ, କାଲକେ ତକ ମେଛା ରଖିବି ନାହିଁ। କାଲ ତକ ନି ରଖ ଯେ, 2-2:30 ବଜେ ରାତି କାଁ କରବ? 2-2:30 ବଜେ ରାତି ହଉ କି 3 ବଜେ ବି ହଉ। ହଁ। ବର୍ତ୍ତମାନ ଧରି କରି ଘିଚି ଦେମି। ଏ ମୁଇଁ ତ ରହିଥିମି ଉଜାଗରେ ପ୍ରାଣନାଥ। ଆଗୋ, ଦେଖ ଗଲେ ଆଏବ। ଆମେ ବଲସ ନି ଆସ, ଠକି ଦେସ, ତମର କଥା ମତେ ସତ୍ ନି ଲାଗେ। ମୋର କଥାକେ ଅବିଶ୍ୱାସ କରଛ? ହଏ। ମୋର ଏତେ ଅସତିଆ ଗୁହୁଖିଆ ଇ ମୁରସିଂ ଆଡ଼େ କାହିଁ ପାଇବ, ମୁରସୁଂ ଆଡ଼େ ଯେ। ହଁ। ମୁଇଁ କହେସି ଯେନ୍ଟା ଠକସି ହେଟା। ଆଏବ। ଠିକ୍ ଅଛେ, ଆଉଛେ। ଆହା, ହସ୍ତେ ବୀଣା ବାଡ଼ି ଅଣ୍ଟେ ଘାଗୁଡ଼ି, ହସ୍ତେ ବୀଣା ବାଡ଼ି ଅଣ୍ଟେ ଘାଗୁଡ଼ି, ଚନ୍ଦ୍ରସେନା ବୀର ଯାଉଛି ଚଲି ମୋର ମା ମାନେ ଗୋ ନାନୀ ମାନେ, ତୁମେ ବାରେ ଦେବ ହୁଲା ହୁଲି ଯାଉଛି ଚଲି। ଟାଟା। Bye bye. Bye bye. Good night. Good night. I love you. ହେଁ? ମୁଇଁ କେ ତମର ମେହେଜିକେ କହିନି ଜାନେ, ମୁଇଁ ତମର ମେହେଜିକେ କହୁଛେ। ଆଜକି ଲୁକା ବାଗା କହବେ। ତମର ମେହେଜିକେ ଦିନେ କହିନି ଯେ ତ ଫେର୍ କଥା ଲବରା। ତମର ମେହେଜିକେ। ଆଗ ଦେଖ ଆସବ। ଏମା ଖଣ୍ଡେ ଦୂର ରାଧା ନେଲେ ବଟେଇ, ଫେରି ଆସଇ, ଫେରି ଆସଇ। ଓହୋ, ଆଗ ବନପଡ଼ିଆ, ଆଗ ଫେର୍ ଦେଖ। ଆବ। ଏମା ଖଣ୍ଡେ ଦୂର ରାଧା ନେଲେ ବଟେଇ, ଫେରି ଆସଇ, ଫେରି ଆସଇ। ଆଗ ଆବ ଗୋ। ହଁ, ଡାକି କାଁ ହେଲା? ଆଗୋ ବଡ଼ବଡ଼ିଆ, ଆବ ଗୋ, ଆବ ଦେଖ, ଆବ, ଆବ, ଆବ। କାଁ ହେଇଛେ? ଏ ଭାଇଜି, ମତେ ପେନସନ ନି କରବୁ ରେ, ମତେ ପେନସନ ନି କରବୁ। ମାରିଦେମି। ମାଏପର ଲୋଭ ଲାଗି ତାର ନାକ ଦେଖ, ତିନି ପତର ନଙ୍ଗଲ। ଆବୋ, ଆବୋ, କଣ ଆବୋ ରେ? କାହିଁ ଆନଲି ମୁଇଁ ଏନ୍ତା ମେହେଜି ରେ? ଆବୋ ଗୋ, ଆବୋ ଗୋ, କେଡ଼େ ମୋର୍ ଘରଟାର ଶାଲୀ ମାଝି ରେ, କହେମି ଇନର୍ କମିଟିର ଆଜ୍ଞା ମାନକୁ ଜୁଗି କରି ବସିଥିବେ। ହେ, ଆବୋ ଗୋ। କାଁ କଥାରେ କହିଲେ ନିଜେ? ତାର ଗୁଆ କଥା କହିଲୁ। ମୁଡ୍ ପିଟକେ ବୁଦ୍ଧି ବିଲେଇ ଦେମି ନି ସର୍ ବାବା। ଆବୋ ଗୋ, ଆବୋ ଗୋ, ଏ ମାଝି। ତୁଇ ମତେ ଭଲ୍ କରି ନି ଚିହ୍ନବା। ଇହାଦେ ଯୋଉ ସେ ମଦ ଭାଟିକେ ସାଲେ ଭଟା ଯିମି, ପେଟେ ମଦ ପିଇମି, ତାହେଲେ କେନ୍ତା କୁଟା କୁଟମି ଯେ ଦେଖବୁ। ହଉଛେ, ହଉଛେ, ପେଟେ ମଦ ପିଇ କରି ଆଇମି। ଆନନ୍ଦ ଆଇବୁ ଗୋ। ଏ ଲୋ, ମୁଇଁ ଘୋଡ଼ା ନାକି, ତତେ ତ ମଙ୍ଗଳା କରିଥି ପୂଜି ଦେବି ରେ, ଲୋ ନାକି। ଏ ମା, ଖଣ୍ଡେ ଦୂର ରାଧା ନେଲେ ବଟେଇ, ଫେରି ଆସଇ, ଫେରି ଆସଇ, ଓ ରତ୍ନ ପଲଙ୍କରେ ଶୋଇ ଫେରି ଆସଇ। ଏ ମା, ରତ୍ନ ପଲଙ୍କରେ ଲାଗିଛି ହୀରା, ତତି ପରେ ମୋତି ମାଣିକ୍ୟ ଜୀରା, ହସ୍ତରେ ବିଛନ୍ତି ଚନ୍ଦନ ଛେରା, ଯୁବତୀ ହୀରା, ଯୁବତୀ ହୀରା, ଏ ମା ଲାଗି ଅଛଇ ଦୁରା ଯୁବତୀ।